ເອົາ ພີ່ນ້ອງເອີຍເນາະ ສຸຂີໝັ້ນ ສະເໝີໝັ້ນເຄືອໃໝ່ນະ ຄວາມເຈັບຢ່າມາໃກ້ ຄວາມໄຂ້ຢ່າມາມີເດີພີ່ນ້ອງເດີ. ທັກທາຍສະບາຍດີພໍ່ແມ່ພີ່ນ້ອງກັນຍາມແລງໆ ອາກາດໜາວໆ ພີ່ນ້ອງເອີຍ ບ່າວລີເນາະ ມານັ່ງຢູ່ຫ້ວຍຢູ່ຮ່ອງມື້ນີ້ກໍໄດ້ ບັນຍາກາດອາດຊິແປກຫູແປກຕາແດ່ ພາບບັນຍາກາດຊິ ແຕ່ວ່າກໍອາກາດດີໄດ໋ພີ່ນ້ອງເອີຍເນາະ. ເໝາະ ສະຖານທີ່ນີ້ເໝາະແຮງອີ່ຫຼີສຳລັບຖ່າຍ MV ຖ່າຍໜັງ ຖ່າຍລະຄອນນີ້ນະ ບ່າວລີຄິດວ່າ ໜັງບູບູຍິງກັນເອງ ບັນຍາກາດດີ. ບ່າວລີບໍ່ເຄີຍມານັ່ງຈັກເທື່ອຢູ່ໃນນີ້ກໍໄດ້ເນາະ. ບ່າວລີຫາກໍເດີນທາງອອກມາແຕ່ບ້ານນາແພກນ້ອຍພີ່ນ້ອງເອີຍເນາະ ອອກມາແຕ່ບ້ານນ້ອງໂກມ ນ້ອງກົມເຮົານີ້ແຫຼະພີ່ນ້ອງເອີຍເນາະ. ພໍດີໄປເຈາະນ້ຳບາດານໃຫ້ເພິ່ນແລ້ວ ຫຼືວ່າໄປເບິ່ງ ແລ້ວກໍໄປຈ່າຍເງິນຈ່າຍທອງໃຫ້ເພິ່ນຫັ້ນແຫຼະ ແຕ່ວ່າຈ່າຍທາງໂທລະສັບເອົາ ບ່າວລີໂອນໃຫ້ອ້າຍລາວເນາະ ເອົາເງິນຂອງພໍ່ຊິມກັບແມ່ທິດາຫັ້ນແຫຼະ ສົ່ງໃຫ້ເພິ່ນກ່ອນພີ່ນ້ອງເອີຍເນາະ ສົ່ງໃຫ້ເພິ່ນກ່ອນ ແລ້ວກໍເອົາເງິນສົດໄວ້ ຊິໄປຈ່າຍໃຫ້ຄ່າຊ່າງ ເພາະວ່າບ່າວລີເອົາເງິນພໍ່ຊິມກັບແມ່ທິດາຫັ້ນຄ້າງໄວ້ໃນບັນຊີ ບໍ່ໄດ້ພົກເງິນສົດຫຼາຍ ເພາະວ່າມັນກໍພົກໄປພົກມາ ມັນກໍຢາກອັນນັ້ນແດ່ໜ້ອຍໜຶ່ງພີ່ນ້ອງເອີຍ. ບ່າວລີກໍໄດ້ຈ່າຍເພິ່ນຮຽບຮ້ອຍແລ້ວ ຖືວ່າສຳເລັດເສັດສົມບູນເລື່ອງນ້ຳບາດານນ້ອງໂກມ ຫຼືວ່ານ້ອງກົມເຮົາພີ່ນ້ອງເອີຍເນາະ ຮຽບຮ້ອຍແລ້ວ. ແລ້ວບັດນີ້ກະຍັງມີອີກເລື່ອງໜຶ່ງເນາະ ທີ່ບ່າວລີຈະຢາກປຶກສາພີ່ນ້ອງແດ່ໜ້ອຍໜຶ່ງ. ພໍດີມີເງິນຢູ່ 3,000 ບາດ ຜູ້ໃຫຍ່ໃຈບຸນເພິ່ນຝາກມາໃຫ້ບ່າວລີຊື້ອຸປະກອນການຮຽນໃຫ້ນ້ອງໂກມ ແຕ່ວ່າບັດນີ້ລະເພິ່ນຊິປິດເທີມແລ້ວ ບ້ານເຮົານະ ເພິ່ນຊິຮອດຍາມດຳນາແຫຼະ ກໍເລີຍ ຈິງໆກໍເວົ້າໄວ້ແລ້ວແຫຼະ ນຳຄລິບກ່ອນໆຫັ້ນ ເວົ້ານຳພໍ່ເພິ່ນກັບນ້ອງເພິ່ນແລ້ວແຫຼະ ນ້ອງເພິ່ນວ່າແລ້ວແຕ່ເຮັດແນວໃດກໍໄດ້ ແຕ່ວ່າບັດນີ້ລະເງິນມັນກະ ຄັນວ່າຊິຊື້ເຄື່ອງມາເຮັດຫ້ອງນ້ຳ ກໍມັນຊິໄດ້ເປັນບາງສິ່ງບາງຢ່າງຫັ້ນນະ ກໍໄດ້ຄືກັນ ເຮົາຊື້ມາໂຮມໄວ້ ແຕ່ວ່າຖ້າຊິຊື້ອຸປະກອນການຮຽນມາໄວ້ໃຫ້ນ້ອງກໍໄດ້ຄືກັນ ແຕ່ວ່າມັນກໍອາດຊິເຫິງແດ່ຈັກໜ້ອຍຫັ້ນນະພີ່ນ້ອງເອີຍ. ໂອ້ຍ ລົມກໍໄດ້ ກໍເລີຍຖາມນ້ອງເພິ່ນ ແລ້ວກໍນ້ອງເພິ່ນກໍວ່າແນວໃດກໍໄດ້ ພໍ່ເພິ່ນກໍບໍ່ໄດ້ຍາກ ລາວວ່າເຮັດແນວໃດກໍໄດ້ ແລ້ວແຕ່ລູກວ່າຊັ້ນ. ຄືບ່າວລີເອງກໍຢາກຖາມພີ່ນ້ອງວ່າຊິໃຫ້ບ່າວລີເຫັນສົມຄວນແນວໃດ ເລື່ອງເງິນ 3,000 ບາດນະ ຊິຊ່ອຍນ້ອງໂກມເຮົານີ້ ພີ່ນ້ອງກະສົ່ງມາບອກກັນແດ່ເດີພີ່ນ້ອງເດີເນາະ. ເອົາ ຕອນນີ້ບ່າວລີມານັ່ງຢູ່ຫ້ວຍຢູ່ຮ່ອງ ຄືເວົ້າຫັ້ນແຫຼະ ຊິມາແຈ້ງຂ່າວດີພໍ່ແມ່ພີ່ນ້ອງເນາະ ແຈ້ງຂ່າວດີພີ່ນ້ອງ ສຳລັບເຂດໜຶ່ງເນາະ ທີ່ຢູ່ທາງເໜືອ ທາງເໜືອຂອງເຊໂປນເຮົາເລີຍໄດ໋ພີ່ນ້ອງເອີຍເນາະ. ເປັນເຂດ ຖືວ່າເປັນເຂດທີ່ພີ່ນ້ອງໃຫ້ຄວາມສົນໃຈອີກເຂດໜຶ່ງ ໃຫ້ຄວາມສົນໃຈຫຼາຍຂະໜາດພີ່ນ້ອງເອີຍເນາະ. ພໍດີບ່າວລີໄດ້ຮັບຂ່າວດີຈາກຜູ້ໃຫຍ່ໃຈບຸນເພິ່ນເນາະ ເພິ່ນໂອນເງິນມາຊ່ອຍ 200 ໂດລາ ຫຼືວ່າປະມານ 4 ລ້ານໜ້ອຍໆ 4 ລ້ານກວ່າພີ່ນ້ອງເອີຍເນາະ. ສາທຸເດີພີ່ນ້ອງເອີຍ ທາງເອື້ອຍຊິວອາລາສະກາເຮົາເພິ່ນໂອນເງິນມາຊ່ອຍພີ່ນ້ອງເອີຍເນາະ ກໍຂອບບຸນຂອບຄຸນເອື້ອຍຫຼາຍໆ. ເຂດໃດ ດຽວຊິເປີດໃຫ້ພີ່ໃຫ້ນ້ອງເບິ່ງ ຄືເຂດນີ້ພີ່ນ້ອງເອີຍ ນັ່ງຢູ່ຫ້ວຍນີ້ກໍຖືວ່າໂອເຄຢູ່ເດ້ ມັນມີສັນຍານເນາະ. ນີ້ພີ່ນ້ອງ ເຂດນີ້ຊິໃຫ້ພີ່ນ້ອງເບິ່ງກ່ອນ ເປັນເຂດທີ່ພີ່ນ້ອງໃຫ້ຄວາມສົນໃຈອີກເຂດໜຶ່ງ ທີ່ກຳລັງມາແຮງຢູ່ນະຕອນນີ້ ພີ່ນ້ອງສົ່ງເຂົ້າມາຖາມບ່າວລີຫຼາຍ ພີ່ນ້ອງເອີຍເນາະ ຫຼາຍແຮງ. ນີ້ໆໆ ເຈົ້າຄືຜູກເອົາ ມັນຂາດບໍ່ອັນນີ້? ບໍ່ມີເຊືອກ. ພີ່ນ້ອງ ເອົາເຊືອກຟາງ ເຮືອນເຮົາບໍ່ມີອ້າຍເອີຍ ເຊືອກ ເອົາເຊືອກຟາງຜູກເອົາ ນີ້ ໂດຍ ຄືເຂດນີ້ ພີ່ນ້ອງເອີຍເນາະ ທີ່ພີ່ນ້ອງໃຫ້ຄວາມສົນໃຈກັນຢູ່ຫຼາຍຂະໜາດຕອນນີ້. ເສື້ອເຈົ້າມີຈັກໂຕສາວ? ນີ້ ອັນນັ້ນໝ່ອງນອນເຈົ້າບໍ່ ອັນນັ້ນນະ? ໂດຍ ນີ້ເຮືອນເຮົາອ້າຍເອີຍ. ເປັນເຂດນີ້ ພີ່ນ້ອງໜ້າຈະໄດ້ເຫັນແດ່ແລ້ວແຫຼະ ໃນຊ່ອງບ່າວລີເນາະ. ບັດນີ້ລະມີເອື້ອຍໃຈດີເພິ່ນ ເອື້ອຍຊິວອາລາສະກາເພິ່ນ ເອື້ອຍທີ່ເພິ່ນຊ່ອຍນ້ອງບຸນທະວີ ແລ້ວກໍຊ່ອຍສາວດຳ ນ້າສາວນ້ອງໄຊບໍ ທີ່ບ່າວລີເອົາເງິນໄປເຊີໄພລາວຕອນນັ້ນເນາະ. ເພິ່ນຝາກມາ 200 ຫຼຽນ 400 ກວ່າ ບໍ່ແມ່ນ 4 ລ້ານກວ່າເນາະ ພີ່ນ້ອງເນາະ. ເພິ່ນໃຫ້ຊື້ເຂົ້າຊື້ນ້ຳ ແລ້ວກໍເອົາເງິນສົດໃຫ້ລາວແດ່. ດຽວຝາກຕິດຕາມນຳກັນພີ່ນ້ອງ. ບ່າວລີແຈ້ງພີ່ແຈ້ງນ້ອງ ແຈ້ງຂ່າວດີລາວ ກໍເປັນອີກເຂດໜຶ່ງ ພີ່ນ້ອງໃຫ້ຄວາມສົນໃຈເຂົ້າມາແບບລົ້ນຫຼາມແຮງ ພີ່ນ້ອງເອີຍເນາະ. ອັນ ລາວບໍ່ຈັກດອກ ເພາະວ່າລາວບໍ່ມີໂທລະສັບ. ບໍ່ຕ້ອງເວົ້າເລື່ອງໂທລະສັບ ແມ້ແຕ່ເກີບໃສ່ ເສື້ອຜ້າໃສ່ ເສື້ອຜ້າດີໆໃສ່ນີ້ກະ ເອົາ ບໍ່ໄດ້ມີເດ້ພີ່ນ້ອງ. ເຫັນແລ້ວກະໜ້າເວທະນາລາວອີ່ຫຼີເນາະ ເນາະ. ແລ້ວບັດນີ້ພີ່ນ້ອງຫຼາຍຄົນຖາມ ເບິ່ງກ່ອນ ບັດນີ້ກໍປັບກ້ອງກ່ອນ ມັນຢາກມົວໆໜ້ອຍໜຶ່ງ. ພີ່ນ້ອງຫຼາຍຄົນສົ່ງຄວາມຄິດເຫັນ ສົ່ງຄອມເມັນເຂົ້າມາຫາບ່າວລີ ບອກຫຼາຍຂະໜາດ ພີ່ນ້ອງເອີຍເນາະ. ນີ້ຄອມເມັນ 500 ປາຍ ລວມທັງບ່າວລີຕອບນຳແດ່. ເຄສນີ້ໜ້າຊ່ວຍເຫຼືອນະ ຄົນທຸກຍາກນະ ບໍ່ຕ້ອງຮ້ອງຂໍເໝືອນບາງເຄສໃຫ້ພາບບັນຍາຍ ຈັກທຸກບໍ່ທຸກ ເກີບຊິໃສ່ກໍບໍ່ມີເນາະ. ກະແມ່ນຂອງແທ້ເລີຍໂຕນີ້ ພີ່ນ້ອງເອີຍນະ. ຄົນທຸກຍາກຂອງແທ້ ບໍ່ຕ້ອງຂໍເໝືອນບາງເຄສໃຫ້ພາບບັນຍາຍນະ ຈັກທຸກບໍ່ທຸກ ຈັກຊິທຸກບໍ່ທຸກ ແລ້ວກໍແມ່ນຄວາມເພິ່ນຄອມເມັນຢູ່. ເກີບໃສ່ກໍຍັງບໍ່ມີ ເສື້ອໃສ່ກໍຍັງບໍ່ມີ ພີ່ນ້ອງເອີຍ. ກໍບໍ່ຕ້ອງຖາມດອກວ່າທຸກບໍ່ ເຫັນສະພາບເຮືອນ ເຫັນສະພາບການເປັນຢູ່ກໍເປັນໜັກແລ້ວນະ. ເປັນເຄສຂອງອາຈານລາວ ທີ່ອາຈານລາວເຄີຍໄປຖ່າຍ ບ່າວຕຽງກໍເຄີຍໄປຖ່າຍ ໃນຫຼາຍ ອາດຈະຫຼາຍປີກ່ອນແລ້ວ ບາງທີແລກໆພຸ້ນນະ ພີ່ນ້ອງເອີຍເນາະ. ຄົນຈົນກໍຈົນເກີນ ລວຍກໍລວຍເກີນເນາະ. ນີ້ແຫຼະ ເສື້ອຜ້າກໍເກົ່າແຮງ ເຫຼືອແຕ່ກະບາບລາວອີ່ຫຼີ ພີ່ນ້ອງເຫັນແລ້ວໜ້າສົງສານນະ. ເບິ່ງກ່ອນເດີ ແຕ່ເສຍລາວເວົ້າລາວບໍ່ຄ່ອຍເປັນປານໃດ ພີ່ນ້ອງເອີຍ. ເບິ່ງແລ້ວຄິດເຖິງສະໄໝກ່ອນ ນີ້ກໍ ອັນນີ້ກໍ ພີ່ນ້ອງຫຼາຍຄົນບອກຢາກບໍລິຈາກເສື້ອຜ້າ ຊິຕິດຕໍ່ໄດ້ແນວໃດວ່າຊັ້ນເນາະ. ຕິດຕໍ່ມາຫາບ່າວລີຢູ່ໃນໄທມລາຍ ບ່າວລີຈັດໄທມລາຍຊື່ເຟສໄວ້ຢູ່ເດີພີ່ນ້ອງເດີ ຢູ່ໃນອັນນ່າ ໃນຊ່ອງຂອງບ່າວລີຫັ້ນ ມີໄທມລາຍຢູ່ ມີ QR ໂຄດລາຍກໍມີ ເຟສບຸກຫັ້ນນະ ບ່າວລີສາຍບຸນ ເບິ່ງຊິໃຫ້ພີ່ນ້ອງເບິ່ງ ຫຼືທັກມາໂຕນີ້ກໍໄດ້ນີ້. ພີ່ນ້ອງເພິ່ນສົ່ງມາຫຼາຍແຮງ ບອກວ່າຢາກບໍລິຈາກເສື້ອຜ້າ ຢາກນັ້ນໂນ່ນນີ້ຫັ້ນນະ. ນີ້ໆ ຫຼືໂຕນີ້ກໍໄດ້ນີ້ ຊື່ບ່າວລີ ໂຕນີ້ເຟສບ່າວລີເດີ ພີ່ນ້ອງເດີ. ໂຕນີ້ເປັນເຟສຂອງບ່າວລີອີກເຟສໜຶ່ງ ບາງຄົນກໍເຮັດບໍ່ເປັນຫັ້ນນະ ກໍເຂົ້າໃຈເພິ່ນຢູ່. ໂຕນີ້ກໍໄດ້ ໂຕນີ້ກໍແມ່ນນີ້ ໂຕນີ້ກໍເຟສບ່າວລີ ທີ່ມີຮູບບ່າວລີໃສ່ບາດຢູ່ ຮູບພື້ນຫຼັງໃສ່ບາດຢູ່ວັດນາປ່າພົງ ໂຕນີ້ກໍແມ່ນເນາະ. ທັກມາບ່າວລີມີຫຼາຍເຟສ ໂຕນີ້ກໍແມ່ນ ບ່າວລີສະພານບຸນ Channel ບ່າວລີ ໂຕນີ້ກໍແມ່ນນີ້ ເພາະວ່າບ່າວລີໃຊ້ຫຼາຍເຟສ ແລ້ວກໍນີ້ ໂຕນີ້ກໍແມ່ນ ນີ້ກໍເຟສບ່າວລີເດີພີ່ນ້ອງເດີ. ທີນີ້ຮູບບ່າວລີກັບເມຍກັບລູກສາວກັບນ້ອງຢູລິກັບແມ່ຢູລິເພິ່ນກັບສາວບຸນມີເນາະ. ອັນເປັນສາມເຟສ ກໍສາມເຟສຫຼັກໆນີ້ແຫຼະທີ່ບ່າວລີໃຊ້. ນອກນັ້ນແຫຼະ ນອກນັ້ນກໍ ໂຕນີ້ກໍເປັນເພຈບ່າວລີນີ້ ອັນນີ້ນີ້ບ່າວລີບໍ່ໄດ້ໃຊ້ໂຕນີ້. ອັນນີ້ຢ້ານພີ່ນ້ອງຫຼາຍຄົນກໍທັກໄປທາງນີ້ກໍຫຼາຍນີ້ ເພຈບ່າວລີສາຍບຸນແຟນເພຈ ຄົນຕິດຕາມ 120,000. ອັນນີ້ກໍເປັນເພຈບ່າວລີຄືກັນນະ ພີ່ນ້ອງຫຼາຍຄົນອາດຊິບໍ່ຈັກ ເປັນເພຈຂອງບ່າວລີເອງ ທີ່ບ່າວລີໃຫ້ອ້າຍຮັກເພິ່ນເປັນຄົນຄຸມໃຫ້ ເປັນຄົນລົງຄລິບລົງຫຍັງໃຫ້ຢູ່ຝັ່ງໄທ. ບ່າວລີມີອ້າຍຮັກເປັນຄົນຮູ້ຈັກກັນ ແຕ່ບ່າວລີໄປທຳງານຢູ່ຝັ່ງໄທແຕ່ກ່ອນ ໃຫ້ເພິ່ນຄຸມເພຈໃຫ້ ເພາະວ່າບ່າວລີໃຫ້ເນາະ ໃຫ້ອ້າຍເພິ່ນໃຊ້ອິນເຕີເນັດໄທ ສັນຍານໄທ ອີ່ຫຍັງຂອງໄທເບິດເລີຍ. ເພາະວ່າມັນຊິ ເພຈນີ້ມັນກໍສາມາດເປີດສ້າງລາຍໄດ້ໄດ້ຄືກັນ ຖ້າວ່າເຮົາໃຊ້ຢູ່ໄທ ແຕ່ວ່າຖ້າຢູ່ລາວນີ້ບໍ່ໄດ້ເນາະ. ບ່າວລີກະໃຫ້ເພິ່ນສະໝັກຢູ່ພຸ້ນ ກະພີ່ນ້ອງສາມາດເຂົ້າໄປຕິດຕາມເບິ່ງໄດ້. ບ່າວລີກະລົງຄລິບປົກກະຕິຄືກັນກັບລົງຢູທູບນີ້ແຫຼະ ແຕ່ກະລົງເພຈນຳແດ່ຫັ້ນນະ. ກະໂຕນີ້ກະແລ້ວແຕ່ ຢ້ານວ່າພີ່ນ້ອງບໍ່ຈັກຫັ້ນນະ ພີ່ນ້ອງເອີຍເນາະ. ຄົນຕິດຕາມກະແສນປາຍແລ້ວໄດ໋ ພີ່ນ້ອງເອີຍເນາະ. ມັນສາມາດເປີດສ້າງລາຍໄດ້ໄດ້ຄືກັນ ແລ້ວກໍມີໂຄສະນາເຂົ້າຄືກັນ ແຕ່ວ່າມັນລາຍໄດ້ມັນກໍໄດ້ບໍ່ຫຼາຍ ເພຈນີ້ນະ ພໍໄດ້ເຕີມກັນ ພໍໄດ້ເຕີມນ້ຳເມືອກນ້ຳມັນ ພີ່ນ້ອງເອີຍ ກໍບໍ່ຫຼາຍເນາະ. ແຕ່ວ່າກໍສາມາດເປີດສ້າງລາຍໄດ້ໄດ້ຄືກັນ ມີໂຄສະນາເຂົ້າແລ້ວ ເພຈບ່າວລີເນາະ ໄດ້ກໍບໍ່ຫຼາຍຄືເວົ້າຫັ້ນແຫຼະ ພີ່ນ້ອງເອີຍເນາະ. ພໍໄດ້ເຕີມນ້ຳເມືອກນ້ຳມັນຕື່ມກັນ ໂຕນີ້ກໍໄດ້. ໂຕນີ້ອ້າຍ ໂອ້ ອັນນີ້ອ້າຍລາວສົ່ງເຄສມາໃຫ້ເບິ່ງນີ້ ອ້າຍລົບເຈາະນ້ຳ ລາວສົ່ງເຄສມາໃຫ້ ໃຫ້ໄປເບິ່ງແດ່ວ່າຊັ້ນ. ແຕ່ວ່າເຫັນແຕ່ຮູບເຮືອນ ມີເວລາກໍຈັ່ງວ່າກັນ ໂຕນີ້ກໍໄດ້ເນາະ. ບັນຍາກາດໜາວພີ່ນ້ອງ. ກັບອີກເຄສໜຶ່ງ ພີ່ນ້ອງກຳລັງໃຫ້ຄວາມສົນໃຈກັນເຂົ້າມາ ວ້າ ຫຼາຍແຮງ. ເບິ່ງກັບເຄສນີ້ ເຄສທີ່ບ່າວລີໃຫ້ພີ່ນ້ອງເບິ່ງກີ້ນີ້ ກໍແມ່ນວ່າພີ່ນ້ອງເພິ່ນ ອັນນ່າ ເບິ່ງກ່ອນເດີພີ່ນ້ອງເດີ. ເຄສນ້ອງ ອັນນ່າ ນ້ອງທີ່ເສື້ອຜ້າໃສ່ ເອົາເຊືອກຟາງມັດຢູ່ນີ້ກະ ບ່າວລີລົງໄປຊິແມ່ນຈັກມື້ນີ້ ສີ່ມື້ ຊິ 4 ມື້ 4 ມື້ໜ້ອຍໆ 4 ມື້ຄົນເບິ່ງ 107,000 ກວ່າວິວເນາະ. ອັນນີ້ບ່າວລີລົງ 4 ມື້ໄດ໋ພີ່ນ້ອງເອີຍເນາະ 4 ມື້ຄົນເບິ່ງອັນນ່າ 107,000 ຊິຮອດ 110,000 ແລ້ວ. ກັບເຄສນີ້ ພີ່ນ້ອງກຳລັງໃຫ້ຄວາມສົນໃຈ ຄືເຄສອີ່ຫຼ້ານ້ອຍນີ້ ເຄສອີ່ຫຼ້ານ້ອຍໂຕ ໃສ່ກ່ອນ ໂຕບ່າວຕຽງໄປຫານີ້ ນີ້ເຄສອີ່ຫຼ້ານ້ອຍທີ່ເພິ່ນລ້ຽງພໍ່ລ້ຽງແມ່ຕາບອດນີ້. ອັນນີ້ກໍພີ່ນ້ອງໃຫ້ຄວາມສົນໃຈຫຼາຍຂະໜາດ ໂຕນີ້ກໍໄດ້. ບ່າວລີລົງ 5 ມື້ບໍ່? ມື້ເຊົ້າໃຜໜຶ້ງລູກ? ຕອນເຊົ້າໃຜໜຶ້ງ? ບໍ່ຮູ້ຈັກ ບໍ່ຮູ້ຈັກ ບໍ່ຮູ້ຈັກບໍ່? ຕອນຕື່ນເຊົ້າມາ ບ່າວລີລົງ 5 ມື້ປາຍ ຄົນພີ່ນ້ອງເຂົາເບິ່ງ 118,000 ປາຍ ຊິຮອດ 120,000 ວິວລະ ລົງ 5 ມື້ເນາະ. ໂຕນີ້ກໍເປັນອີກເຄສໜຶ່ງ ອີ່ຫຼ້ານ້ອຍນີ້ກໍບ່າວລີຕາມມາແຕ່ຖະໜົນ ເພາະວ່າເຄີຍເຫັນນ້ອງເພິ່ນໄປພາແມ່ມາຂໍ ພາແມ່ມາຂໍຢູ່ສະຫວັນ ຈູງແມ່ມາຂໍ. ອັນນີ້ກໍເປັນເຄສອີກ ບໍ່ຈັກຊິເວົ້າຈັ່ງໃດເນາະ. ຄອມເມັນກໍອາດຈະອ່ານບໍ່ທົ່ວບໍ່ເຖິງ ກໍຂໍອະໄພຫຼາຍໆເດີພີ່ນ້ອງເດີ. ອັນນີ້ຄອມເມັນຕອນນີ້ນີ້ຂຶ້ນຟີດເລີຍນີ້ ຕອນນີ້ຂອງອີ່ຫຼ້ານ້ອຍນີ້ ເພິ່ນບອກວ່າ ໂອ້ຍເນາະ ໂອ້ ແບບວ່າ ໂອ້ຍ ແລ້ວກໍຕົວຍໍຫຼາຍໂຕ ສາມສີ່ໂຕ ຕາຍໆ ເອົາອະໄລມາແລກກໍໄມ່ຍອມ ຈະຢູ່ກັບນ້ອງນ້ອຍຕົວເລັກໆຄົນນີ້ແຫຼະນະ. ມາໆ ພີ່ໆ ນ້ອງໆ ພີ່ໆ ມາໆ ພີ່ນ້ອງທັງຫຼາຍ ມາຊ່ວຍກັນ ມາຊ່ວຍກັນ ທັງໜ້າຮັກໜ້າສົງສານ ພູດເກັ່ງ ບັນຍາຍໄມ່ໝົດລະນະ. ຜົມຂໍເປັນ FC ເຈົ້າຕົວເລັກຢ່າງໜຽວແໜ້ນເນາະ. ພີ່ນ້ອງກົດໄລໃຫ້ຄອມເມັນນີ້ 182 ຄົນ ແລ້ວກະເພິ່ນ ພີ່ນ້ອງກໍມາຄອມເມັນເນາະ ຍາວຢຽດເລີຍນີ້ ໂຕນີ້ພີ່ນ້ອງເອີຍເນາະ. ແຕ່ວ່າເສຍຢ່າງດຽວ ນ້ອງເພິ່ນບໍ່ຄ່ອຍເປັນພາສາລາວ ຈິງ ຖ້ານ້ອງເພິ່ນເວົ້າພາສາລາວເປັນຫັ້ນ ແຮງຊິໜ້າຮັກກວ່ານີ້. ຄືອີ່ຫຼ້າເພິ່ນນີ້ ເພິ່ນຍອມຮັບເລີຍວ່າເພິ່ນນີ້ ເພິ່ນນິ່ງ ເພິ່ນເວົ້ານຳກ້ອງນຳເຮົາ ເດັກນ້ອຍບາງຄົນນີ້ອາດຈະບໍ່ຄ່ອຍລຶ້ງບໍ່ຫຍັງ ແລ້ວກໍເພິ່ນແບບລັອກແລັກ ເພິ່ນບໍ່ນິ່ງຫັ້ນນະ ເພິ່ນບໍ່ສະຫງົບສະຫງຽມ. ແຕ່ວ່າອີ່ຫຼ້ານ້ອຍນີ້ເພິ່ນຍອມຮັບແລ້ວວ່າເພິ່ນນິ່ງເນາະ ເພິ່ນເວົ້ານຳໄດ້ ຂະໜາດວ່າພາສາບໍ່ເປັນກໍພະຍາຍາມທີ່ຈະເວົ້ານຳເຮົາຫັ້ນນະ ພີ່ນ້ອງກໍຍອມຮັບອີ່ຫຼ້າເພິ່ນຢູ່ ໂຕນີ້ກໍໄດ້ເນາະ. ໜ້າຮັກໜ້າສົງສານມາກ ບ່າວລີ ພູດໄມ່ອອກເລີຍສຸດໆເນາະ. ໂອ້ຍ ໜ້າສົງສານຈັງ ບ່າວຕຽງໄປຫາສອງຄລິບແລ້ວຕິ ເຫັນຕາມເຫັນນີ້. ດຽວຄອມເມັນ 400 ປາຍ ອັນນ່າ ບ່າວລີກໍບອກເບິດຫັ້ນແຫຼະ ທີມງານຄົນໃດວ່າງກໍເຂົ້າໄປຊ່ອຍກັນ ກໍເຫັນເຂົ້າໄປຫຼາຍຄົນຢູ່ ຫົວຫຍຸ້ງຫົວຍອງ. ບ່າວຕູນ ອາຈານລາວກໍເຫັນເຂົ້າໄປຊ່ອຍນ້ອງເພິ່ນ ພໍໄດ້ບັນເທົາທຸກໄປ ພີ່ນ້ອງເອີຍເນາະ. ທາງທີມງານເຮົາກໍຊິນຳສະເໜີ ກໍຊິຖ່າຍຄລິບໄປເລື້ອຍໆ ຊ່ວຍເຫຼືອໄປຕາມສະຕິຕາມກຳລັງເຮົາທີ່ເຮົາຊ່ອຍໄດ້. ພີ່ນ້ອງຢາກຝາກເງິນມາຊ່ອຍກໍຝາກມາ ຫຼືສະດວກມາເອງກໍມາ ຢາກຝາກມາທາງໃດກໍໄດ້ ແລ້ວແຕ່. ຢາກໄປຫານ້ອງຄົນນີ້ກໍໄປໄດ້ດ້ວຍຕົວເອງເນາະ ໄປຫາເພິ່ນໄດ້ເລີຍ ຢູ່ບ້ານສະກີພີນ ຢູ່ບ້ານສະກີໃຫຍ່ ເມືອງເຊໂປນ ແຂວງສະຫວັນນະເຂດ ພີ່ນ້ອງເອີຍ ໄປຫາເພິ່ນເລີຍເນາະ. ໄປຊ່ວຍເຫຼືອດ້ວຍຕົວເອງກໍໄດ້ ຍິນດີເບິດ. ບ່າວລີນີ້ກັບທີມງານນີ້ເປັນສື່ໃຫ້ພີ່ໃຫ້ນ້ອງ ພີ່ນ້ອງຢາກໄປຊ່ວຍດ້ວຍຕົວເອງ ຫຼືພີ່ນ້ອງບາງຄົນບໍ່ສະດວກມາ ເພິ່ນກໍຝາກມາໃຫ້ທີມງານເຮົານີ້ເອົາໄປໃຫ້ກໍໄດ້ຄືກັນ ພີ່ນ້ອງເອີຍ ໂຕນີ້ກໍໄດ້ເນາະ. ແຕ່ວ່າທາງເຮົານີ້ເປັນກະບອກສຽງຊະ ເພາະວ່າເຮົາເຫັນເຄສນີ້ແຫຼະ ຮູ້ສຶກວ່າ ໂອ້ຍ ສົງສານ ຊິເຮັດຈັ່ງໃດຊິຊ່ອຍນ້ອງເພິ່ນໄດ້ຫັ້ນນະ ກະຖືເປັນກະບອກສຽງເປັນສື່ໃຫ້ ພີ່ນ້ອງຄົນໃດຢາກຊ່ອຍກໍຊ່ອຍ. ແຕ່ວ່າອີ່ຫຼ້ານ້ອຍຜູ້ນີ້ນີ້ກະຍັງບໍ່ທັນມີໃຜຊ່ວຍເຫຼືອເນາະ ທາງຊ່ອງບ່າວລີນີ້ຍັງບໍ່ມີ ແຕ່ວ່ານຳທີມງານນີ້ບໍ່ຮູ້ວ່າມີໃຜແດ່ທີ່ມີ ກໍຍັງບໍ່ທັນໄດ້ຕິດຕາມເບິ່ງ ເພາະວ່າມັນກໍຫຼາຍເຄສ ພີ່ນ້ອງເອີຍເນາະ. ຄືມາຮູ້ຈັກຄວາມແທ້ຫຼ້າເອີຍ ໜຶ້ງເຂົ້າໃຫ້ພໍ່ແມ່ກິນກະເປັນຫຼ້າເອີຍ ເຈົ້າຄືມາຮູ້ຈັກຄວາມແທ້ເນາະ. ບາງຄົນບອກອີ່ຫຍັງ ຄ້າຍໆວ່າ ບາງຄົນບອກວ່າ ຜົມເອງນີ້ມີລູກເປັນສອງຄົນສາມຄົນແລ້ວ ຍັງຄ້າຍໆຍັງໜຶ້ງເຂົ້າບໍ່ເປັນຫັ້ນນະ. ອີ່ຫຼ້ານ້ອຍເພິ່ນໂຕນ້ອຍໆ ໜຶ້ງເຂົ້າໄດ້ແລ້ວ ພີ່ນ້ອງເອີຍ ເກັ່ງວ່າຊັ້ນ. ພີ່ນ້ອງຫຼາຍຄົນກະຖືວ່າຍ້ອງເຂົ້າມາຫຼາຍ ພີ່ນ້ອງເອີຍເນາະ. ຢາກຖືກລາງວັນທີໜຶ່ງເດ້ເນາະ ເຫັນແລ້ວໜ້າສົງສານ. ບໍ່ຕ້ອງຖືກລາງວັນທີໜຶ່ງກໍໄດ້ ພີ່ນ້ອງເອີຍເນາະ ຊ່ອຍກັນ ສ່ຳເຮົາຊ່ອຍໄດ້ ຊ່ອຍເຂົ້ານ້ອງເພິ່ນຈັກ 4-5 ໂລ ສັກ ແລ້ວແຕ່ສະຕິກຳລັງເຮົາແຫຼະ 100-200 ບາດກໍໄດ້ ໄປໃຫ້ນ້ອງເພິ່ນຢູ່ເຮືອນເນາະ. ຢາກໄປເອງກໍໄປ ຍິນດີ ໄປມາໄດ້ກໍໄດ້ມາເດີພີ່ນ້ອງເດີເນາະ. ຖ້າເຮົາລໍຖືກລາງວັນທີໜຶ່ງນີ້ຄືຊິບໍ່ງ່າຍ. ຫຼາຍຄົນກໍ ໂອ້ຍ ຫຼາຍຄົນກໍເວົ້າແນວນີ້ນະ ຢາກຖືກຫວຍ ຖືກລາງວັນທີໜຶ່ງ ຢາກຖືກລາງວັນໃຫຍ່ໆເດ້ວ່າຊັ້ນ ຊິໄປຊ່ອຍຄົນທຸກຄົນຍາກວ່າຊັ້ນ ບາງທີຮອດບໍ່ໄດ້ຊ່ອຍຊ້ຳ. ເພື່ອມັນຊິຖືກ ມັນບໍ່ງ່າຍ ພີ່ນ້ອງ ບໍ່ຮູ້ວ່າບຸນບາລະມີເຮົາສ່ຳໃດເນາະ ຈັ່ງຊິໄດ້ຖືກລາງວັນທີໜຶ່ງ. ບ່າວລີເອີຍ ຜົມໄດ້ເບິ່ງແຕ່ເປັນຕາສົງສານນະ ຝາກະຈາດມາອ້ອມໃຫ້ນີ້ ມາອ້ອມໃຫ້ນ້ອງນີ້ ກໍບອກບ່າວຕຽງ ທີມງານໄປຊ່ອຍເຂດນີ້ ເປັນຕາເຮັດໃຫ້ຢູ່ດອກເນາະ ເປັນເດັກຮູ້ຈັກຄວາມ ເພາະວ່າໜຶ່ງມານີ້ ບໍ່ແມ່ນວ່າພໍ່ແມ່ເພິ່ນກະຂີ້ຄ້ານ ບໍ່ແມ່ນເດ້ພີ່ນ້ອງ ເພິ່ນພິການເບິດສອງ ພໍ່ກໍພິການ ແມ່ກໍພິການ ມັນກໍເລີຍເຮັດໃຫ້ແບບຊີວິດນີ້ມືດມົນເລີຍ ບໍ່ຮູ້ຊິໄປເພິ່ງພາອາໄສໃຜ ລູກກໍຍັງນ້ອຍໆ ແລ້ວກໍລາວມີລູກຊາຍຜູ້ໜຶ່ງກັບລູກໃພ້ ລູກຊາຍລາວບໍ່ເຄີຍເຫັນ ບ່າວລີສະກົດລອຍຕາມ ໃນເຄສກ່ອນໆຕໍ່ມາ ຖ້າພີ່ນ້ອງໄດ້ເບິ່ງ ບ່າວລີໃຊ້ເປັນຫົວຂໍ້ຄລິບ ຄລິບນັ້ນວ່າສະກົດລອຍຕາມອີ່ຫຼ້ານ້ອຍນີ້ມາ ແລ້ວກະເໝືອນເຄີຍຄຸ້ນເຄີຍໜ້າເພິ່ນ ກໍເລີຍຕາມມາຮອດເຮືອນຮອດຊານ ແລ້ວກໍໄດ້ເຫັນຄືເຫັນນັ້ນແຫຼະເນາະ ພີ່ນ້ອງເນາະ. ພີ່ນ້ອງໃຫ້ຄວາມສົນໃຈແຮງ ໂຕນີ້ກໍໄດ້ ລົງ ບ່າວລີລົງໄປບໍ່ກີ່ມື້ ສີ່ຫ້າມື້ ຄົນເບິ່ງເປັນແສນໆວິວແຫຼະ ພີ່ນ້ອງເອີຍເນາະ. ແລ້ວກໍຍັງມີອີກຫຼາຍເຄສທີ່ທີມງານເພິ່ນຕິດຕາມຢູ່ ກະທຶກນຶກນອງຢູ່ນີ້ກໍໄດ້ເນາະ ແລ້ວກໍມີເລື່ອງຜູ້ແສດຜູ້ສາວນຳແດ່ ພີ່ນ້ອງ ຜູ້ແສດຜູ້ສາວ ຜູ້ບ່າວຜູ້ແພ້ວ ເລື່ອງສາວແມ່ຮົງແມ່ຮ້າງ ເພິ່ນກະຂໍບອກຂໍເບີມາກະທຶກ ອັນນີ້ກໍໄດ້ ກະທາງທີມງານເຮົາກະຄືເວົ້າຫັ້ນແຫຼະ ພີ່ນ້ອງເອີຍເນາະ ຖ້າວ່າຊິຫາຄູ່ຫາຄີງໃຫ້ນີ້ ເຮົາກະບໍ່ຮັບ ເຮົາປະຕິເສດໂຕນີ້ ຖ້າຢາກຊ່ວຍເຫຼືອເພິ່ນກະຊ່ອຍໄດ້ເນາະ ຊື້ເຂົ້າຊື້ນ້ຳມາຝາກເພິ່ນ. ບ່າວລີຖ່າຍນ້ອງຫຼ້ານ້ອຍ ຖ່າຍຜູ້ສາວສາມສາວແມ່ຮ້າງນີ້ກະມີຄົນສົ່ງເຂົ້າມາຫຼາຍ ບອກຢາກຂໍເບີ ຢາກໄດ້ມາຢູ່ເປັນລູກໃພ້ຢູ່ຝັ່ງທົ່ງຝັ່ງໄທກໍຫຼາຍຢູ່ ແຕ່ວ່າເຮົາກະຄຳນຶງເຖິງວ່າບໍ່ຢາກເປັນພໍ່ສື່ໃຫ້ໃຜໃນເລື່ອງນີ້ ເພາະວ່າອຸດົມການຂອງເຮົາຄືຊ່ວຍເຫຼືອຜູ້ຕົກທຸກໄດ້ຍາກ ຖ້າຫາຄູ່ຫາຄີງນີ້ກະໃຫ້ເພິ່ນຫາເອງ ເພິ່ນຄຸຍກັນເອງເນາະ ຕອນນັ້ນບໍ່ກ່ຽວກັບໄທເຮົາ. ຫຼາຍແຮງ ນ້ອງຫຼ້ານ້ອຍນີ້ກໍຫຼາຍແຮງ ສາວງາມປະຈຳບ້ານທີ່ບ່າວລີຖ່າຍນີ້ກະເພິ່ນ ອັນນ່າ ສົ່ງຂໍ້ຄວາມມາຫານີ້ ໂອ້ ຫຼາຍ ຢາກໄດ້ມາເປັນລູກສະໃພ້ ຢາກໄດ້ມາເປັນລູກເປັນເມຍອີ່ຫຍັງສາລະພັດສາລະເພ ພີ່ນ້ອງ ຫຼາຍແຮງເດ້. ອີ່ຫຼ້ານ້ອຍເຮົານີ້ກໍໄດ້ ນ້ອງຫຼ້ານ້ອຍນີ້ຂໍອະໄພ ນ້ອງຫຼ້ານ້ອຍສາວງາມປະຈຳບ້ານ ເພິ່ນກະເປັນຄົນຄົນໜຶ່ງທີ່ນິໄສດີ ນ້ອງເຮງ ນ້ອງຫຼ້ານ້ອຍນຳໝູ່ນັ້ນກະນິໄສດີເດ້ ພີ່ນ້ອງ ເພິ່ນ ເຮົາໃຊ້ໃຫ້ເປັນລົງເປັນລ່າມໃຫ້ກັບເພິ່ນໄປໄດ້ຕະຫຼອດ ເພິ່ນບໍ່ໄດ້ກ່ຽງວ່າລຳອຽງນັ້ນນີ້ ເພິ່ນໄປໃຫ້ໄດ້ເບິດ ເພິ່ນພາເຮົາໄປເປັນລົງເປັນລ່າມໃຫ້ໄດ້ເບິດເນາະ ກະມັກນິໄສເພິ່ນ ບ່າວລີກໍໄດ້ ເພິ່ນນິໄສດີ ເວົ້າຈາດີທັງນັ້ນກໍໄດ້ເນາະ. ເອົາ ດຽວເຈີກັນພີ່ນ້ອງຢູ່ເຊໂປນ ບ່າວລີຂໍເກັບວຽກເກັບງານທາງພີ້ແລ້ວກ່ອນເນາະ ແລ້ວກະຈັ່ງວ່າກັນ ເບິ່ງເຮືອນນ້ອງບຸນທະວີນຳແດ່ ນີ້ກະຄືບ່າວລີທຳຄລິບປຶກສາໄປຫັ້ນແຫຼະວ່າພີ່ນ້ອງຊິເຫັນສົມຄວນແນວໃດ ເລື່ອງເຮືອນນ້ອງບຸນທະວີກະ ພີ່ນ້ອງເພິ່ນກະບອກວ່າເຫັນດີໃຫ້ບ່າວລີເກັບເງິນໄວ້ ເກັບຊັບໄວ້ ແລ້ວກະພໍມື້ໃດມື້ໜຶ່ງມັນມີເງິນພໍຊ່ອຍນ້ອງ ກໍແມ່ນໃຫ້ບ່າວລີບໍລິຫານ ພີ່ນ້ອງເພິ່ນກະສົ່ງຂໍ້ຄວາມມາແນວນັ້ນຫຼາຍແຮງ ອັນໂຕນີ້ກໍໄດ້ຢາກໃຫ້ບ່າວລີມາບໍລິຫານຊ່ອຍເດີ ວ່າຊັ້ນ ມາບໍລິຫານໃຫ້ຫັ້ນນະ ບໍ່ຕ້ອງໃຫ້ນ້ອງເກັບເງິນໄວ້ ມັນອັນຕະລາຍນັ້ນໂນ່ນນີ້ ກະເຫັນຢູ່ ບ່າວລີກໍໄດ້ອ່ານເບິ່ງຢູ່ເນາະ ກັບອ້າຍໂລກພາກິນສັນເຮົານີ້ກະກຳລັງ ພີ່ນ້ອງກຳລັງອັນນີ້ຢູ່ ອັນນີ້ກໍໄດ້ໃຫ້ຄວາມສົນໃຈ ເລື່ອງທີ່ດິນລາວຍັງຂາດເງິນຢູ່ 5,000 ບາດ ບ່າວລີຫາກໍໄປມາລ່າສຸດນີ້ ຖ້າເວົ້າໄປຫຼາຍແຮງຫຼາຍນະພີ່ນ້ອງເນາະ ແຕ່ລະເຂດກໍໄດ້ ໜັກໆທັງນັ້ນເລີຍພີ່ນ້ອງເນາະ. ສຳລັບເຮືອນນ້ອງນ້ຳນີ້ກໍຄືຊິແລ້ວແລ້ວຕິ ນີ້ກໍໄດ້ມໍ່ໆແລ້ວ ຂຶ້ນຝາເຊີລາໄດ້ເປັນຂ້າງໆໜຶ່ງແລ້ວ ນີ້ກໍໄດ້ເນາະພີ່ນ້ອງເນາະ. ແຕ່ວ່າເຂດນີ້ກໍເຮົາຫາຍຫ່ວງແດ່ແລ້ວ ມີເຮືອນມີຊານມີຫຍັງຢູ່ຂ້າງໃນ ກໍຍັງຫາຍຫ່ວງແດ່ ຍັງອີກຫຼາຍເຂດທີ່ກຳລັງໜ້າສົງສານຢູ່ນະຕອນນີ້ເນາະ. ນ້ອງໂກມ ຫຼືວ່ານ້ອງກົມເຮົານີ້ກະ ພີ່ນ້ອງໃຫ້ຄວາມສົນໃຈເຂົ້າມານີ້ກໍບໍ່ໄດ້ແມ່ນໜ້ອຍ. ບ່າວລີລົງຄລິບກ່ອນ ໂຕກ່ອນໄປຫັ້ນ ສອງມື້ຄົນ ພີ່ນ້ອງເຂົາເບິ່ງ ພີ່ນ້ອງເຂົາເບິ່ງ 80,000 ວິວແລ້ວ ພີ່ນ້ອງຄອມເມັນເຂົ້າມາເກືອບໆ 300 ແລ້ວ ພີ່ນ້ອງເອີຍເນາະ. ຊອບຟັງສຽງນ້ອງກົມ ພູດຈາໄພເຣາະ ຄ້າຍນ້ອງປູນາ. ບ່າວລີມາຫານ້ອງບ່ອຍໆນະ ຊື້ຂ້າວສານ ຫຼື ຂ້າວໜຽວ ຫຼື ແປ້ງນົວ ແປ້ງນົວ ຫຼືວ່າຜົງຊູລົດ ນ້ຳປາ ພິກສົດ ກໍວ່າໄປ ນີ້ກໍຫຼາຍ ອັນນີ້ຍັງບໍ່ທັນຕອບ ທາງບ່າວລີກໍໄດ້ຂໍອະໄພຫຼາຍໆເດີ ຕອບບໍ່ທ່ວງບໍ່ທັນ ພີ່ນ້ອງເອີຍ. ກໍຫຼາຍເຂດຫັ້ນແຫຼະ ເອົາ ພີ່ນ້ອງເອີຍ ເວົ້າອັນໃດກໍໄດ້ ຈັກຊິເປັນເຂດໃດເຂດຢ່າເນາະ ເພາະວ່າຫຼາຍຄົນກໍລຳບາກປາກໝອງ ພີ່ນ້ອງເອີຍ ກໍຊ່ອຍໆກັນໄປສ່ຳທີ່ເຮົາຊ່ອຍໄດ້ເນາະ. ມື້ນີ້ກໍໄປເຈີກັນຢູ່ເຮືອນສາວແຕວ ຂຶ້ນເຮືອນໃໝ່ເພິ່ນວ່າຊັ້ນ ທາງນັ້ນກໍໄດ້ເນາະ ພີ່ນ້ອງເນາະ. ຈັ່ງວ່າກັນ ນ້ອງບຸນທະວີນຳແດ່ ແຕ່ພໍມີງົບອັນນີ້ກໍບ່າວລີຊິ ຍົກເສົາໃຫ້ເພິ່ນກ່ອນ ແລ້ວກະຈັ່ງວ່າກັນ ໂຕນີ້ກໍໄດ້. ໄປພີ່ນ້ອງເອີຍ ມີແຕ່ປະມານນັ້ນແຫຼະ ບ່າວລີຊິຂຶ້ນໄປເໜືອ ແລ້ວກະຊິໄປຊື້ເຄື່ອງຂອງໄປໃຫ້ລາວ ຊິໄປເບິ່ງ ຕິດຕາມເບິ່ງນຳກັນວ່າລາວຊິດີໃຈສ່ຳໃດ ສຳລັບເຄສນ້ອງນ້ອຍ ນ້ອງ ຈັກຊື່ນ້ອງໄປສັງບຸ ທີ່ເພິ່ນມີລູກນ້ອຍນະ ຊິເອົາເງິນໄປໃຫ້ເອື້ອຍ ໄປໃຫ້ບ່າວລີ ເອົາເງິນໃຫ້ລາວນັ້ນ 100 ດອນ ຫຼືວ່າປະມານ 2 ລ້ານກວ່າ ແລ້ວກະອີກ 100 ດອນໃຫ້ບ່າວລີຊື້ເຂົ້າຊື້ນ້ຳຊື້ ແລ້ວແຕ່ບ່າວລີເຫັນສົມຄວນວ່າຊິຊື້ຫຍັງໄປຊ່ອຍລາວ. ຝາກຕິດຕາມນຳກັນ ລາວໄດ້ຮັບການຊ່ວຍເຫຼືອຄັ້ງແລກ ລາວຊິດີໃຈ ຊິອີ່ຫຍັງສ່ຳໃດ ກໍຝາກຕິດຕາມນຳກັນເດີພີ່ນ້ອງເດີ. ສຳລັບເຄສນ້ອງຄົນນີ້ ພີ່ນ້ອງ ພີ່ນ້ອງໃຫ້ຄວາມສົນໃຈກັນເຂົ້າມາຫຼາຍ ແຕ່ພີ່ນ້ອງຢາກຝາກເສື້ອຜ້າຈາກຝັ່ງໄທມາຝັ່ງລາວ ກໍຝາກມາໄດ້ເດີພີ່ນ້ອງເດີ ຫຼືວ່າພີ່ນ້ອງຄົນໃດຢູ່ໃກ້ ຢູ່ແຖວມຸກດາຫານ ໂທມາຫາບ່າວລີກໍໄດ້ ແລ່ນມາ ດຽວບ່າວລີຊິໄປເອົາກໍໄດ້. ຖ້າວ່າມັນມາຍາກຫັ້ນນະ ລົດບ່າວລີຂ້າມຝັ່ງໄທໄດ້ສະບາຍ ແລະກະຖ້າວ່າເຮົາຝາກມາທາງບໍລິສັດຂົນສົ່ງຫັ້ນ ມັນເສຍຄ່າສົ່ງຫຼາຍພີ່ນ້ອງ. ຖ້າເປັນເຄື່ອງເລັກໆນ້ອຍໆ ທີ່ມັນຈຳເປັນເຮົາຕ້ອງຝາກມາແຕ່ຝັ່ງໄທຝັ່ງລາວຫາຊື້ບໍ່ໄດ້ນະ ໂອເຄ ຝາກມາໄດ້ ມັນບໍ່ແພງປານໃດ. ແຕ່ເປັນກ່ອງຄືບ່າວລີເອົາກ່ອງຢາມາໃຫ້ອ້າຍອາດເຮົາ ລາວເປັນໂລກພາກິນສັນນະ ມັນກໍປະມານ 40 ບາດຄ່າຝາກນະ ຖືກໆ. ແຕ່ວ່າຖ້າເປັນກະສອບຫຼາຍໆ ກະສອບໃຫຍ່ອີ່ຫຼີຫັ້ນ ມັນ ອັນນ່າ ມັນໃຊ້ຄ່າໃຊ້ຈ່າຍຫຼາຍ ຄ່າຂົນສົ່ງຫຼາຍ ມາເສຍຢູ່ຝັ່ງລາວນີ້ ພີ່ນ້ອງເຮົາເສຍຢູ່ຝັ່ງໄທນີ້ກໍປານນັ້ນ. ຖ້າວ່າພີ່ນ້ອງບໍ່ທັນຊື້ເຄື່ອງຊື້ຂອງຫັ້ນ ເຮົາມາຊື້ເອົາຢູ່ຝັ່ງພີ້ດີກວ່າເນາະ. ມາຊື້ເອົາຢູ່ຝັ່ງພີ້ແລ້ວໄປແຈກດີກວ່າ ລາຄາມັນຕ່າງກັນບໍ່ໄດ້ຫຼາຍ. ແຕ່ວ່າພີ່ນ້ອງຫຼາຍຄົນບັດມີເສື້ອຜ້າມືສອງຢູ່ວ່າຊັ້ນ ຢາກຝາກມາບໍລິຈາກຫັ້ນນະ ແຕ່ມັນກະຕ້ອງທຳໃຈວ່າເຮົາຕ້ອງເສຍຄ່າຝາກຫຼາຍ ກິໂລລະ 50 ບາດ ປະມານນີ້ແຫຼະ ທີ່ເພິ່ນອັນນັ້ນຫັ້ນນະ ທີ່ເພິ່ນຄິດເອົາຫັ້ນ ກໍຈັ່ງວ່າກັນ ໂຕນັ້ນກໍໄດ້. ແຕ່ວ່າຖ້າເປັນຊື້ເປັນຂອງສົດ ເປັນເຮົາຊື້ເອົາໃໝ່ຫັ້ນນະ ເຮົາມາຊື້ເອົາຢູ່ຝັ່ງລາວເຮົານີ້ທີ່ຄຸ້ມກວ່າເນາະ ພີ່ນ້ອງເນາະ. ໂຕນັ້ນນະ ມັນໂຕຊື້ມາແຕ່ຝັ່ງໄທແລ້ວຝາກມານະ ບ່າວລີບໍ່ຢາກແນະນຳປານໃດ. ກໍປະມານນັ້ນແຫຼະເດີພີ່ນ້ອງເດີ. ພີ່ນ້ອງຢາກຕິດຕໍ່ມາຫາບ່າວລີ ຫຼືວ່າແອັດເຟສບ່າວລີບໍ່ໄດ້ ກໍມີແຕ່ຕາມບ່າວລີແຈ້ງພີ່ນ້ອງໄປໃນໜ້າຄລິບຫັ້ນແຫຼະ. ນີ້ແຫຼະ ເອົາ ໃຫ້ເບິ່ງອີກເທື່ອໜຶ່ງເດີພີ່ນ້ອງເດີ. ນີ້ແຫຼະ ພີ່ນ້ອງບໍ່ຈື່ນີ້ ທັກມາເຟສນີ້ກໍໄດ້ ບ່າວ ແລ້ວກໍເວັ້ນວັກລີ ບ່າວລີເນາະ. ບ່າວລີມີສອງເຟສ ສາມເຟສ ຄືແຈ້ງພີ່ແຈ້ງນ້ອງໄປຫັ້ນແຫຼະ. ເອົາ ຢູ່ດີມີແຮງພີ່ນ້ອງເອີຍ. ຝາກຂອບບຸນຂອບຄຸນທາງເອື້ອຍຊິວອາລາສກາ ເພິ່ນຢູ່ທາງເມືອງນອກ ເພິ່ນເປັນຄົນລາວເຮົານີ້ແຫຼະ ແຕ່ວ່າເພິ່ນກໍມີຈິດໃຈອັນເປັນກຸສົນ ເຫັນຄົນທຸກໄດ້ຍາກ ແລ້ວກໍຕົກທຸກໄດ້ຍາກ ແລ້ວກໍຢາກຊ່ອຍເຫຼືອເນາະ ຊື້ເຂົ້າຊື້ນ້ຳ ເປັນມາມ່າປາກະປ໋ອງນີ້. ບ່າວລີເບິ່ງກ່ອນຊິຈັດແຈງ ຊິຂຶ້ນໄປເຊີໄພຣສ໌ເພິ່ນ. ດຽວຂໍເກັບວຽກເກັບງານທາງບ້ານທາງເມືອງພີ້ກ່ອນ ແລ້ວຈັ່ງຂຶ້ນໄປເບິ່ງຕົວຈິງນຳກັນວ່າຊິເປັນແນວໃດເນາະ. ໃຫ້ເອື້ອຍຊິວອາລາສກາຢູ່ດີມີແຮງເນາະ ໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍ ປາດຖະໜາສິ່ງໃດໃຫ້ໄດ້ສິ່ງນັ້ນ ສົມຄວາມມຸ່ງມາດປາດຖະໜາເນາະ ຕາມບຸນຕາມບາລະມີທີ່ເອື້ອຍໄດ້ສ້າງໄວ້ເນາະ. ບຸນບາລະມີອັນນັ້ນຈະສົ່ງຜົນກັບໄປຫາເອື້ອຍເນາະ ເອື້ອຍຈະຢູ່ເຢັນເປັນສຸກ ສຸກກາຍສຸກໃຈເນາະ ລ່ຳລວຍ ເງິນທອງຮັ່ງມີເດີເອື້ອຍເດີ ສາທຸ. ຂອບຄຸນຂອບຄຸນຫຼາຍໆ ພໍ່ແມ່ພີ່ນ້ອງທີ່ຕິດຕາມບ່າວລີ ແລ້ວກໍທີມງານເຮົາໂດຍຕະຫຼອດມາເນາະ. ສຳລັບຄລິບນີ້ບ່າວລີຂໍໂຕຈົບຄລິບເດີນທາງກ່ອນ ຄ່ຳແລ້ວເດ້ພີ່ນ້ອງ ເວົ້າໄປເວົ້າມາກໍຊິສຽວສັນຫຼັງແລ້ວ ບັດນີ້ຄ່ຳແລ້ວ. ຢູ່ດີມີແຮງ ບາຍບາຍພີ່ນ້ອງ ເຈີກັນເນາະ. ມື້ນີ້ມາແຈ້ງຂ່າວດີທາງອັນຄອບຄົວໜຶ່ງທີ່ເພິ່ນກຳລັງຕົກທຸກໄດ້ຍາກແຮງວ່າຊັ້ນ. ໂດຍໆ.